ଅତି ସୁନ୍ଦର ଭାବରେ ଆଜ୍ଞା 40 କୋଟି ଭାରତ ମୁଦ୍ରା ପ୍ରଦାନ କରୁ ଏବଂ ଗୋଟେ ପ୍ରଶ୍ନଟେ କରିଛ, ବାରି ପୋଟଲକୁ କରଲା ପିତା, ବାରି ପୋଟଲକୁ କରଲା ପିତା, ଗୋଟିଏ ନାରୀର ତିନି ଘଇତା। ସତ୍ କଥା ଏଇଟା। ତିନିଟା ଘଇତା। ହଁ। ଗୋଟିଏ ନାରୀର ତିନି ଘଇତା। ତିନି ଘଇତାର ତିନୋଟି ଦାଣ୍ଡ। ହଁ। କେଉଁ ଘଇତା ସେ ହୋଇବ ରାଣ୍ଡ? କିଏ ନେ ବୁଆ? ଆମର ଗାଁରେ ତ ନାଇଁ ହେବାର ଏନ୍ତାଟା ବୁଆ। ନାଇଁ ହେବାର। ତୋର ବିଧା ବାଲି ତ ନାଇଁ ହେବା। ନାଇଁ ହବ ରେ ବାବୁ। ତିନି ଘଇତାର ତିନୋଟି ଦାଣ୍ଡ। ଦାଣ୍ଡ। କେଉଁ ଘଇତା ମଲେ ସେ ହୋଇବ ରାଣ୍ଡ? ରାଣ୍ଡ। ରଁଡ଼ା ହେବା ବଲ୍। ରାଣୀ କେନ୍ତା କରି ହେବା? ତିନିଟା ଘଇତା। ହଁ। କେନ୍ ଘଇତା ମଲେ ସେ ରାଣୀ ହେବା? ଅତି ସୁନ୍ଦର ଭାବରେ ଆଜ୍ଞା ପ୍ରଶ୍ନ କରିଛନ୍। ହଁ। ଯାହା ବି ଜାନମା, ହଁ। ପୁରାଣ ଶାସ୍ତ୍ର ଗୋଟେ ଅଗାଧ ସମୁଦ୍ର। क्या बात, क्या बात! କିଏ ସଂଖ୍ୟା କରିପାରିବ ଆକାଶର ତାରା? ତାରା। କିଏ ସଂଖ୍ୟା କରିପାରିବ ବରଷାର ଧାରା? ଧାରା। ବର୍ଷା କେତେ ଧାରାରେ ହେଉଛି, କିଏ ସଂଖ୍ୟା କରିପାରିବ? କିଏ ଗଣି ପାରିବ ସମୁଦ୍ରର ବାଲି? କିଏ ସଂଖ୍ୟା କରିପାରିବ ଏଇ ସଭାର ମଣ୍ଡଳୀ? ଏଇ ସଭା ମଧ୍ୟରେ କେତେ ଲୋକ ଉପସ୍ଥିତ ଅଛନ୍ତି, କିଏ ଗଣି ପାରିବ? ନାଇଁ ବୁଆ। ତେଣୁକରି ଯାହା ବି ଜାଣିଥିବା, ତାହା କହେମା। ତେଣୁକରି ଏ ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଆଗ ବୁଝେ କରି କହବି ମୁଇଁ ହୋ, ବୁଝେ କରି କହେମି ମୁଇଁ। ଶୁଣୁଥିବେ ସତେ ପଣ୍ଡିତ ଜନ, ପଣ୍ଡିତ ଜନ। ହେ ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ସଖା ହୋ, କାଣା ହେଇଛେ ଜାନିଛ? ହେ ଋଷି ଗଣ ଦେଖ ଜାଣ, ତପସ୍ୟା କରିଲେ ପୁଣ ହୋ ଦଣ୍ଡକାରଣ୍ୟରେ ଜାଣ। କ୍ଷୀର ଯେ ନେଇ ରଖିଲେ, ସର୍ପ ଯେ ଆହାର କଲେ ହୋ, ସର୍ପ ଯେ ଆହାର କଲେ। କାମସେନା ଦେଖ ସେଇ ନୃତ୍ୟାଙ୍ଗନ, କାମସେନା ଦେଖ ସେଇ ନାରୀ ଜାଣ। ହେ ଦେଖ ତାହାକୁ ଦେଖିଲା ପୁଣ, ଦେଖ ତାହାକୁ ଦେଖିଲା ପୁଣ। ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଯେତେବେଳେ ଋଷିମୁନିମାନେ କ୍ଷୀରକେ ମାନେ ଗୁଟେ ଚୁଲ୍ହିରେ ତତେଇ ଦେଇଛନ୍, ଧର ଆମେ ଗୁଟେ କଢ଼େଇରେ କିମ୍ବା ଗୁଟେ ପାତୁଳିରେ ତତେଇ ଦଉଁ, କ୍ଷୀରକେ ତତେଇ ଦେଇଛନ୍। ସର୍ପମାନେ ଆସିକରି ସେଇ କ୍ଷୀରକେ ପିଇକରି ଗୋଟେ ବିଷ କରିଦେଲେ। ଯେ ସେଇ କାମସେନା ଦେଖିଲେ ଆର୍ କାଣା କଲେ? କାଣା କଲେ ସଖା? ଏ ନିଜେ ବେଙ୍ଗ ରୂପ ହୋଇ କ୍ଷୀରକୁ ଡେଇଁଲା ଯାଇ ହୋ, କ୍ଷୀରରେ ପଡ଼ିଲା ଯାଇ। ଏ ନିଜେ ବେଙ୍ଗ ରୂପ ହୋଇ କ୍ଷୀରରେ ପଡ଼ିଲା ଯାଇ ହୋ, କ୍ଷୀରରେ ପଡ଼ିଲା ଯାଇ। ଋଷି ଦେଖି ତାକୁ କ୍ରୋଧ ଯେ ହୋଇଲେ, ଋଷି ଦେଖି ତାକୁ କ୍ରୋଧ ଯେ ହୋଇଲେ। ସେହି ଅପ୍ସରୀ ଦେଖିକରି କାଣା କଲେ? କାଁ ବୋଇଲେ? ସର୍ପ ଯେତେବେଲେ ପିଇକରି ବିଷ କରିଦେଇଛନ୍ ସେ କ୍ଷୀରକେ, କେନ୍ତା କରସି? ଏଇ କ୍ଷୀରକେ ଯଦି ଋଷିମୁନି ମାନେ ପିଇଦେବେ, ସମସ୍ତେ ଏଇ ବିଷରେ ମରିଯିବେ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ନିଜେ ବେଙ୍ଗ ରୂପ ଧାରଣ କରି କରି ସେ କ୍ଷୀରକେ ଡେଇଁ କରି ମରି ଯାଇଛନ୍ ଆର୍ ଉପୁଲୁଛନ୍। ଆଚ୍ଛା, ଆଚ୍ଛା। ଋଷିମୁନି ମାନେ ଆସଲେ, ଦେଖିଲେ, ହଁ। ଇ ଭଗବାନଙ୍କର ଅମୃତ, ହଁ। ଆମେ ଇହାଦେ ଅମୃତ ଦେଇଥିତୁ। ହଁ। ଆଉ ତୁଇ ଯଦି ନଷ୍ଟ କରିଦେଇଛୁ, ଯଦି ଭଲ କାମ କରିଛୁ, ହଁ। ଗୋଟେ ସୁନ୍ଦରୀ ନାରୀ ରୂପରେ ହେଇକରି ତୁଇ ବାହାରି ଯିବୁ। ଆଚ୍ଛା, ଆଚ୍ଛା। ଆଉ ଯଦି ଅଧର୍ମ କାମ କରିଛୁ, ହଁ। ଭସ୍ମ ହେଇଯିବୁ ବୋଲିକରି ଯେତେବେଲେ କହିଲେ, ଆଚ୍ଛା, ଆଚ୍ଛା। ଆଗ ସେତେବେଲେ ସେଇ ସୁନ୍ଦରୀ ରୂପ ଯେ, ସେତେବେଲେ ସେଇ ସୁନ୍ଦରୀ ରୂପ ଯେ, ବେଙ୍ଗବତୀ ହେଲା ତାର ନାମ, ବେଙ୍ଗବତୀ ହେଲା ତାର ନାମ। ଏ ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଗୁଟେ ସୁନ୍ଦରୀ ରୂପ ନାରୀ ହେଇଗଲେ। ତାର ନାଁ ହେଲା ଆଜ୍ଞା ବେଙ୍ଗମତୀ। ସେ ବେଙ୍ଗମତୀ କାଣା ହେଇଛେ? ହେଇଛେ। ଏ କିଷ୍କିନ୍ଧ୍ୟା ରାଜା ଯେ ଜାଣ, ବାଲି ମହାବୀର ପୁଣ, ବାଲି ମହାବୀର ପୁଣ। କାମ କ୍ରୋଧ ଯେ ହଇଲା, ତାକୁ ଯେ ବିବାହ ହେବା ପାଇଁ ପ୍ରସ୍ତାବ ଦେଲା। କିଷ୍କିନ୍ଧ୍ୟାର ମହାରାଜା ବାଲିବୀର ସେ ଫୁଲ ତୋଳି ଯିବା ବେଙ୍ଗବତୀ ସମୟରେ ବାଲିବୀର ଦେଖିଲା ସେ ବେଙ୍ଗବତୀକୁ, ଆଉ ଦୁହି ତାଙ୍କର ପ୍ରେମ ସମ୍ପର୍କ ହେଲା। ସେ ସମୟରେ କିଛି ଦିନ ଗଡ଼ି ଯାଇଛି। ହଁ, ହଁ। ତାପରେ ବାଲି ରୂପ ଧାରଣ କଲା କିଏ? କିଏ? ରାବଣ। ଆଚ୍ଛା, ଆଚ୍ଛା, ଆଚ୍ଛା। ରାବଣ ଆସିକରି ସେ ବେଙ୍ଗମତୀକେ ଚୋରି କରି ନେବାର୍କେ ଯେତେବେଲେ ହଉଛି, ହଁ, ହଁ। ସେ ଜାଗାରେ ଦୁଇ ଜଣ ଦେଖ ଖିଚା ଖୁଚି ହେଲେ, ଦୁଇ ଜଣ ଦେଖ ଖିଚା ଖୁଚି ହେଲେ। ବାବୁରେ, ଏ ତହୁଁ ଅଙ୍ଗଦ ହେଲା ଜନମ। କାଣା ହେଇଛେ ଜାଣିଛ? ଏନେ ଗୋଟେ କଥାଟେ କହେସ। ଶୁଣ ସୁଜନ, ମାତା ବିହା ଦିନେ ତାର ପୁତ୍ର ଜନମ। ବାଲି ଫାଲକେ ଘିଚିଛେ, ଆର୍ ରାବଣ ଫାଲକେ ଘିଚୁଛନ୍ ବେଙ୍ଗମତୀକେ। ଦୁଇ ଫାଲ ଯେତେବେଲେ ହେଇଗଲା, ସେନ ବାବୁରେ ଅଙ୍ଗଦ ଜନ୍ମ ହେଲେ। ତେଣୁକରି ବେଙ୍ଗମତୀରୁ ତାର ନାଁ ହେଲା ମନ୍ଦୋଦରୀ। ମନ୍ଦୋଦରୀ ତାର ନାଁ ହେଇଗଲା, ମନ୍ଦୋଦରୀ। ମନ୍ଦୋଦରୀ ହଇଲା ତାର ନାମ, ମନ୍ଦୋଦରୀ ହଇଲା ତାର ନାମ। ଏ ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ବାରି ପୋଟଳକୁ କରଲା ପିତା, ହଁ। ଗୋଟିଏ ନାରୀର ତିନି ଘଇତା। ସେ ଗୋଟେ ନାରୀ କିଏ? ବେଙ୍ଗମତୀରୁ ହେଲେ ମନ୍ଦୋଦରୀ। ବାଲି ରାଜା ନେଇଥିଲେ, ବାଲି ବେଶରେ ରାବଣ ହେଲେ। ଦୁଇ ଜଣ ମାର ଲାଗଲେ, ଫାଲେ ଫାଲେ ଘିଚିଲେ, ସେନୁ ଅଙ୍ଗଦ ଜନ୍ମ ହେଲା, ଦୁଇ ଫାଲ ହେଇଗଲେ, ତାର ନାଁ ହେଲା ମନ୍ଦୋଦରୀ। ବାଲି ଏବଂ ରାବଣ ଦୁଇଟା। ରାବଣକେ ଯେତେବେଳକେ ମାରିଦେଲେ, ସେତୁବନ୍ଧ ବାନ୍ଧିକିରି ରାମଚନ୍ଦ୍ର ଭଗବାନ, ସେ ସମୟରେ କାହାକେ ବିବାହ କଲେ? ବିଭୀଷଣ ମନ୍ଦୋଦରୀ ସଙ୍ଗେ ଦେଖ ବିବାହ କଲେ ପୁଣ। ଗୋଟିଏ ନାରୀର ତିନି ପତି ହଇଲା ଯେ ଜାଣ। ଗୋଟିଏ ନାରୀର ତିନି ପତି ଦେଖ ହଇଲା ଯେ ଜାଣ। ଜୟ ରାମ, ଜୟ ରାମ ହେ ରାଜୀବ ଲୋଚନ। ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ଗୋଟିଏ ନାରୀର ତିନିଟା ପତି ହେଲା। କାଣା ଅଛେ? ତିନି ଘଇତାର ତିନିଟି ଦାଣ୍ଡ। ହଁ। କେଉଁ ଘଇତା ମଲେ ସେ ହୋଇବ ରାଣ୍ଡ। ହଁ। ମନ୍ଦୋଦରୀ କେବେ ବି ରାଣୀ ନୁହେଁ। ହଁ। ରାଣୀ ହେଇଛନ୍। ମନ୍ଦୋଦରୀ ଦେଖ ଆଜ୍ଞା ଅମର ଅଟଇ। ତେଣୁ କରି ମନ୍ଦୋଦରୀ ରାଣ୍ଡ ନ ହୋଇ। ଏହିପରି ରାମାୟଣେ ଅଛଇ ପ୍ରମାଣ। ଦୋଷ ଥିଲେ ନ ଧରିବ ଆହେ ସନ୍ଥ ଜନ।